ମା ବଡ଼ଖା ମା ଗୁଟେ କେ ବୁଲି ବୁଲି ହେଇଛନ୍ ଅଥା ପାଗଲ ମନ କେନ୍ ବତରେ ବୁଲୁଛନ୍ ପାଗଲ ମନ କେନ୍ ବତରେ ବୁଲୁଛନ୍ କିନ୍ଦ୍ରି କିନ୍ଦ୍ରି ହେଇଯାଉଛନ୍ ଅଥା କିହେ ନେ ବୁଝବାର ହସୁଛନ୍ ଉପରବାଲା ତ ଦେଖୁଛେ ତୁମକେ ତୁମେ ତାହାକେ ନେ ହସ ତୁମେ ତାହାକେ ନେ ହସ ସେ ହେଇଯାଇଛେ ପାଗଲା ମନ ସେ ହେଇଯାଇଛେ ପାଗଲା ମନକେ ଦେଖିକରି ତୁମେ ଯଦି ଯେ ବି ପାଗଲ ହେଇଯାଇଛି ତୁମେ ଦେଖିକରି ନେ ହସ ତୁମେ ଦେଖିକରି ନେ ହସ ଯଦି ଦେଖବ ହସବ କି ଲାଗବ ଉପରବାଲା ତୁମକୁ ଦେଖୁଛେ ଦେବା ତୁମକୁ ସଜା ଇ ପାଗଲା ମନକେ ବୁଝେଇ ନାଇଁ ହୁଏ ଇ ପାଗଲା ମନକେ ବୁଝେଇ ନାଇଁ ହୁଏ ଯେ ନାଇଁ ହୁଏ ଇ ପାଗଲା ମନକେ ବୁଝେଇ ନାଇଁ ହୁଏ କିନ୍ଦ୍ରି ଭୁଲି କରି କହେସନ୍ ସେମାନେ କଥା ଆସ ଦେଖମା ବଡ଼ଖା ମା କେନ୍ ବତରେ କହୁଛନ୍ କଥା କେନ୍ ବତରେ କହୁଛନ୍ କଥା ଇ ପାଗଲା ମନକେ ବୁଝେଇ ନାଇଁ ହୁଏ ଜାନିଥ ସମସ୍ତେ ସେମାନେ କହି କହି କରି ହେଇ ଯାଉଛନ୍ ଅଥା ମୁହଁ ଚୁପ୍ ନାଇଁ ପଡ଼ବାର୍ ଇ ପାଗଲା ମନ୍ଥି ମୁହଁ ଚୁପ୍ ନାଇଁ ପଡ଼ବାର୍ ଗୁଟେ କଥାକେ ଏତ୍କି ବେଲଜାକ୍ କହୁଛନ୍ ଯେ ଶୁନିକରି ତୁମେ ହେଇଯିବ ଅଥା ଆସ ଦେଖମା ବଡ଼ଖା ମା କେନ୍ ବତରେ ଅଛନ୍ আর ସବୁବେଲେ ଗୁଟେ କଥା କହୁଛନ୍ ଲରିଆତି କହୁଛନ୍ ଯଦି ତୁମେ ବୁଝି ନାଇଁ ପାରବ ଟିକେ ମୋତେ କ୍ଷମା କରବ କାଁଥିର୍ ଲାଗି ତାକର ଯେନ୍ କିନ୍ଦ୍ରୁଛନ୍ ବୁଲୁଛନ୍ ସେଟାକେ ଦେଖିକରି ମୋତେ ଘିଚବାର୍ ପଡ଼ିଛେ ଆର୍ ଇ ଭିଡ଼ିଓ ବନାବାର୍ ପଡ଼ିଛେ ସେଥିର୍ ଲାଗି ମୋତେ ଯଦି ତୁମେ ବୁଝି ନାଇଁ ପାରବ କିଛି ନାଇଁ କରବ କ୍ଷମା କରବ ଆସ ଦେଖମା ବଡ଼ଖା ମାକେ ତାକର ପାଗଲା ମନକେ କେନ୍ତା କରୁଛନ୍ ଆଉ କେନ୍ତା କହୁଛନ୍ ଯେ ଚୁଡ଼ି ଦଉଛେ ମୁଇଁ छुटियाटा गुटे लागबा धर को बड़खा माँ लागबा कि नहीं का की बनी पा में पड़त हो पा में पड़त हो पा में पड़त हो बोला आशीर्वाद दे ओ इसने आशीर्वाद दे आशीर्वाद आशीर्वाद इसने कर दे हाँ पा गए मैं पाई गली मुई मोर बड़खा माँ मुई धन्य हो गली कौन खेत दे थे नहीं मैं घर में सुता हूँ हाँ हाँ तोर घर में कहाँ में रात को कौन से सुतवा था तोर घर में वो खाना खाबो तब बना फिर बो के पीछे बटू दी ई माने कहू जहन पिटवाले कुरवे केनो खाबू केनो रहबू बोल छन इटा जाबे कहि सेगा हां हां अनि बना फिर जे कौन गा के हस ओ बड़खा मां सुने ओ केन गानवन हो ये रे बढ़े माने बढ़े बुता चली छे ओ जा हम खाबो कहत जो आज मन हम सुत जाबे जा गोष्ठी हमार घर जाबे चल मैं लेके जा देखा था हाँ ओला चूड़ी ला पहनदार ओ सुन तो पहनदार नाले गिरा देबे आ पहना दी हाँ ए बड़घामा नहीं जाओ न जा कहू जाए लेकिन पलई जाऊन मोर बड़घामा का करमा कह इन अछन केन गार हो माने तो कही ना पारबा कररा कोट रो ये हमारे फिर चल चल पलासन गए घर के सब बोले केंद्र दूषण जा हो लाइक सब्सक्राइब करबो अंडा बड़घामा मान को देखो तुम जे तुम देखु दुबो आई माने बढ़े काम करू छ माने खड़ द्वार बन सब बनसी नहीं आइया इरा केन गाय की रेसड़ा जहाँ के भी खट खुटा कि पलंग पुलंगा दरकार बेले इन बनवा सबे आबो इ रेसड़ा के बनाबो इटा मोर कहबार है लाइक सब्सक्राइब करबो शेयर कर देबो अंदर वीडियो नहीं गिरे आस देखु देबो।